ມື້ວານຝັ່ງໄທໄດ້ຈັດພິທີສະດຸດີທະຫານກ້າ 16 ນາຍມື້ວານ ສົມກຽດອີ່ຫຼີ. ສະຫວັດດີການສຳລັບຄອບຄົວ ຫຼື ຍາດກໍຈັດເຕັມຄັບ ຍິ່ງໃຫຍ່ ຍິ່ງໃຫຍ່ມື້ວານນີ້. ໂອ້ ສົມສັກສີ ສົມສຸພາບບຸລຸດປະເທດໄທ ປົກປ້ອງປະເທດໄທ. ເອົ້າ ຜົມກໍເປັນກຳລັງໃຈໃຫ້ຄອບຄົວນະຄັບເດີ. ຂອບຄຸນຫຼາຍໆ ລູກຊາຍ ຫຼານຊາຍສູ່ເຈົ້າໄດ້ປົກປ້ອງປະເທດໄທ. ຜົມຜູ້ໜຶ່ງກະຂໍສະແດງຄວາມເສຍໃຈ ແລ້ວກະຍິນດີກັບພີ່ນ້ອງປະເທດໄທ ທີ່ໄດ້ທະຫານກ້າແບບນີ້ນະຄັບ. ຂອບຄຸນຫຼາຍໆຄັບ ຂອບຄຸນ. ມາຟັງອີກທາງ ແຕ່ໄດ້ຍິນວ່າຝັ່ງພຸ້ນ ເຂົ້າກະສອບໜຶ່ງກັບມາມ່າສອງລັງ ປາກະປ໋ອງໜຶ່ງລັງ ເງິນ 400 ບາດ. ໂອ້ຍ ຜົມລະອີ່ຕົນຊາດ ສູ່ເຈົ້າທຳເພື່ອອະໄລເດ້ ຂ້ອຍວ່າ. ໂອ້ຍ ເບິ່ງທະຫານໄທເດ້ ເຂົາຈັດງານໃຫ້ຫະ. ໂອ້ຍ ສ່ຽງຊີວິດແລກກັບເຂົ້າກະສອບໜຶ່ງກັບເງິນ 400 ບາດ. ໂອ້ຍ ຂ້ອຍລະເມື່ອຍໃຈ.